ረይም ወቅሩብ እንደ ገአኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ ትሌኮ አኽባር ቀድም እግልኩም። ሰልፍ ህዬ ለዐባይ አርእሱም። እት አቅሊም ምግብ ዐማር ሐርስ ለከስስ ሸርሕ ተህየበ። መሻክል ማይ ሲቶ ዐሊ ግድር ወእንጅሓይ ሐል ረክበ። ሕሩይ ዘርእ ሽንራይ ዝያድ እግል ልትዘረእ መዳላይ ገብእ። ቻይና ወኢራን ዕላቀት እስትራተጅየት ለአደቅበ። ደግሽ ጥያራት ሐርብ ህንድ መደረት ሰብብ። መአሰሰት ሆንዳ ወራታታ ዲብ ብሪጣንያ ደቤ። አርእስ ለአኽባር ታብዕ ጸናሕኩም፣ አዜ ዲብ ተፋሲሉ። ሓክም አቅሊም ምግብ እብ ሰበት ነፈዞት በራምጃት ዐማር ሐርስ ሸርሕ ሀበ። ሓክም አቅሊም ምግብ ሜጀር ጀነራል ረመዳን ዑስማን አውለውያይ እብ ነፈዞት በራምጃት ዐማር ሐርስ 2019 ለክስስ ሸርሕ እግል ለከስሶም ጀሀት ሸርሕ ሀበ። እትላ እት ዮም 19 ፌብራይር እት አስመራ ለገብአ መመቅርሐይ ሸቅል አቅሊም ምግብ አሰይድ ዘርኢት ተወልደብርሃን፣ ሙዲር ዓም ፈርዕ ሐርስ ወምድር አሰይድ ሀይለሚካኤል እዮብ ለሐድረው እጅትማዕ፣ እትለ ሰነት ጎነ እግል ልትሸቄ ጽቡጥ ለሀለ በራምጃት ወእግሉ ድሉይ ለሀለ አላት እብ ፋይሕ ትቀደመ። እብ አሳስ ለኤታን ለለአትሐዘ መዳላይ ክምሰል ተመ፣ እት ዐዶታት ዛግር፣ ጸሓፍላም ወአፍደዩ ሄኒ፣ አርድ ጤሳ እግል ልትወዛዕ፣ ደማነት ማይ እግል አከዶት፣ እት ለትፈናተየ ዐዶታት አርበዕ ከዛን እግል ልትሸቄ፣ ሕሩይ ዘርእ ሽንራይ እግል ልትባዛሕ ወእግል ሐረስቶት እግል ልትሀየብ፣ እት ዲጋታት ማይ ነፍሒ ወዐዲ ሻኻ አሸረዐት እግል ልትሸቄ፣ እት ስዕ መራክዝ ሸትል ስያብ ዎሮ ሚልዮን ሸትል እግል ልዳሌ፣ ነሻጣት ተዋብ ደወርህ፣ ንህብ፣ ሐ ክምሰልሁመ ሐሊብ ወፍገሪቱ እግል አደቀቦት ከጥዋት እግል ልትነሳእ ክምሰልቱ ትሸርሐ። ለበርናምጅ እብ ፍዕል እግል ልትነፈዝ ምስል ሰብ ሽርከት ለገብእ ወራታት እብ ለትወቀለት እግል ልትከደም እግል ክምሰልቱመ ትሸርሐ። መሽተርከት እብ እንክሮም ኢቱን ለሀላ በራምጃት እግል ነፈዞት መዳላዮም ሐቆ ለአሸርሐው፣ እጃዘት ብናእ ጤሳ እግል ትሻፈግ እብ ሰበት አላት እት መካትብ ሳድፍ ለሀላ መትአካር ፍታሕ እግል ልትረከብ እግሉ፣ እብ ለትፈናተ አስባብ ለልትዐንቀፍ መሻርዕ ለለአተላለ እበ አግቡይ እግል ልትባሰር ለልብል ወብዕድ አራእ ትቀደመ። እት ሙዴርየት ስነይ እዳራት ደዋይሕ ዐሊ ግድር ወእንጅሓይ እግል ክልኤ ሰነት እት ክሩም ለዐላ ክድመት ማይ ሲቶ እብ ሰዳይት ሸዐብ ወአፍረዓት ሕኩመት እንደ ትፈትሐ፣ ስካን ነዳፈቱ ለተአከደት ማይ እግል ልስተው ቀድረው። ህቶም እት ለሐብሬሆም ቀደም እለ ክድመት ማይ እብ ሰበት ጣቀት ወእዳረት መሻክል ሳድፎ ክምሰል ጸንሐ እንደ ሸርሐው፣ እግል ባልሖቱ ለትነሰአት ከጥወት እትሊ ወክድ እሊ እግል ልትባለሕ ክምሰል ቀድረ ትሸርሐ። እብ ጀነሬተራት ለትገብእ ጣቀት አተላላይ ክምሰል ይዐለ እግለ ለሸርሐው ረአይ ለሀበው፣ ምናተ እትሊ ወክድ እሊ ናይ 24 ሰዓት ክድመት ካህረበት ሰበት ሀላ፣ እት እዳረቱ ተቅይር እግል ልምጸእ ሰበት ቀድራ ለሔሰት ክድመት ለሀይብ ክምሰል ሀላ ወደሐው። መስኡል ልጅነት እዳረት ማይ ዐሊ ግድር አሰይድ የማነ ወልዳይ ሄኒ፣ ስካን ምን መሓዝ ጋሽ 4 ኪሎ ሜትር ካህረበት እንደ መደው መሻክል ማይ እግል ለአቅልሎ ክምሰል ቀድረው፣ እሊ ህዬ ፍገሪት እሊ ጅህድ ክምሰልቱ አሸረ ወለሸቅል እግል ልትማም ለከድመው ጀህት ሕኩመት ሄነ ሐመደ። እት ሙዴርያት መንደፈራ ወእምነ ሐይሊ ሕሩይ ዘርእ ሽንራይ እት ለፈይሐ አርድ እግል ልትዘረእ መዳላይ ገብእ ሀላ። እት ሙዴርየት መንደፈራ ወሙዴርየት እምነ ሐይሊ እትለ ሰነት እለ ሕሩይ ዘርእ ሽንራይ እት 500 ሄክታር እግል ልትዘረእ መዳላይ ገብእ ክምሰል ሀላ መስኡል ፈርዕ ዐማር ብቅል አቅሊም ግብለት አሰይድ ተክሉ በራኺ ሸርሐ። እተ ሐልፈት ሰነት ለትረከበ እተይ እግል ጌማም እት ክልኢተን ሙዴርያት ዲበ ገብአ እጅትማዕ እሊ እብ አቲላ ወሲድራ ለልሰመ ሕሩይ ዘርእ ሽንራይ፣ እት ለሐልፈት ሰነት እብ ሕድት ደረጀት እት 100 ሄክታር እንደ ትጀረበ እብ መስኖ ምን ገብእ ወእብ ዝላም ከረም ምን ሄክታር 36 ኩንታል እግል ልትረከብ ክም ቀድረ አሰይድ ተክለ እብ ድግማን አከደ። እት መርከዝ ብሑስ ሐርስ ሐልሐለ ውቁል ምኤምራይ አዝረአት አሰይድ ንጉሰ አብርሃ እብ ጀህቱ፣ እሊ ሕሩይ ዘርእ እብ መርከዝ ብሑስ ሐልሐለ ለለአትሐዘ ድራሰት እንደ ገብአት እቱ እግል ሐረስቶት ክምሰል ተህየበ፣ እብ ምኤምረት ሐርስ ለከፈ መታብዐት ሰበት ገብአት እግሉ ሄኒ፣ እሊ እተይ እሊ ክምሰል ትረከበ ምኑ አፍሀመ። አሰይድ ንጉሰ እብ ተውሳክ ሐረስቶት ለለአትሐዘ መታብዐት ዐቂብ ትርበት ወሽፍር ጠቢዐት እግል ልትነፍዖ እግል እተይ ብርኩት ጅህዶም እግል ለአተላሉ ትፋነ። እት እስብዳልየት አቁርዳት ለዐለ ሕዳን ሰብ መቅደረት ዐመልያት ትባልሐ። እት እስብዳልየት አቁርዳት ለዐለ ሕዳን ሰብ መቅደረት ዐመልያት እብ ታምም እግል ሰኖታት እት ክሩም ክምሰል ዐለ ልትአመር። እሊ ለሸርሐ እትላ ሙዴርየት እት ለትፈናተ መጃላት ለትሸቀ ወራታት እግል ታያን ወናይላ መጽእ ወክድ በራምጃት እግል ኤታን እታ ለገብአ እጅትማዕ ቱ። እት ለሐልፈት ሰነት ዐመልያት እግል ልውደው ለትቀረረ እግሎም ሐማይም አስክ ባርንቱ፣ ከረን ወአስመረ እግል ሊጊሶ ልትቀሰቦ ክምሰል ዐለው፣ እሊ ህዬ አረይ ለኢለአትሐዘ ከሳይር ገብኦ ክምሰል ዐለው ልትአመር። ክዳማት ተዕሊም ወደማነት እጅትማዕየት እብ ለከስስ እት ለትቀደመ ተቅሪር፣ እት 15 እዳራት ደዋይሕ መዳርስ እንዴ ዳለ አግሩዝ በክት ተዕሊም ምን ቅሩብ ረክቦ ክም ህለው፣ እት ሰነት ድራሰት 2017 2018 ፍገሪት ደረሳ ሳምናይ ፈስል ለተአትናይት ሰበት ይዐለት ደረሳ እህትማም እግል ልትሀየቦም ክምሰል ወጅብመ ተሀደገ። ሙዲር ሙዴርየት አቁርዳት አሰይድ ኢሳቅ ጥዑም እተ ሀበየ ሐብሬ፣ ደማነት ነዳፈት ድዋር፣ ተሚም አትሳናይ ጽርግያታት፣ ዐቂብ አሳር፣ አትሳናይ ዐነድር ርሱሕ ወነዲፍ ማይ ምና እትለ ሰነት እለ አውለውየት ለልትሀየቦ ክምሰልቱመ አትሸረሐ። ሓይሳም መተቅብለትነ ሐቆ እላ መትዐደይት አክባር ካርጅ። ቻይና ወኢራን ዕላቀት እስትራተጅየት እግል ለአደቅበ አተፈቀያ። ለእትፋቅየት እት ቻይና ዝያረት ወደ ለሀለ ወዚር ካርጅየት ኢራን መሐመድ ጀዋዝ ዘሪፍ ለመርሖ ልኡክ፣ እት ዮም 19 ፌብራይር ምስል ውቁላም ሰብ ሰልጠት ቻይና እት ለወደዩ ልቃእ ቱ። ለክልኤ ደውለት እት መጃላት ዲፕሎማስየት፣ እቅትሳድ፣ አምን፣ ዓዳት ወተዕሊም እግል ልትሳደያ ክምሰልተንመ ዲበ ወደያ ናይ ሕበር እጅትማዕ ሸርሐያ። እምበል ቻይና ወኢራን እት መጃላት እድንያይ ሲያሰት ናይ ሕበር መባጥር እግል ለሀለ እግለን ክምሰል ዋፈቀያመ ተአመረ። በርናምጅ ኒኩሌስ ኢራን እብ ለከስስ እት ሰነት 2015 ለትበጽሐት እድንየት እትፋቅየት ለፈረመት ቻይና፣ እትፋቅ ቤት ደማነት እግል ትርከብ ምነ እብ መሰባል ለከድመ ድወል ክምሰልተን አትአመረት። ምልክ ቅዋት ጀው ህንድ ለገብአያ ክልኤ ጥያራት እት ዮም 19 ፌብራይር እት ተድሪብ እንደ ሀለያ እታ ለትዳገሸያ እት ወክድ እት አዳም መደረት ጀሬት። እትሊ እት ውላየት ካራናታካ ለጀራ ደግሽ ዎሮ ፓይሎት መይት እት ሀላ ክልኤ ክምሰል ተሓከረውመ ውዛረት ድፋዕ ህንድ አትአመረት። እለን ሀውክ ለትሰመያ ጥያራት ምና እትለ ሰነት እለ እት ህንድ ለገብእ መዕረድ እግል ልሻርከ እት ተድሪብ እታ ለህለያ እት ውቀቱ ለትዳገሸያ። እት ሄለል እሊ ወርሕ እሊ ዲብ ተድሪብ እንደ ህሌት ሐተ ጥያረት ቅዋት ጀው ህንድ ክምሰል ወድቀት ክልኦት ነፈር ህዬ ክምሰል ሞተው ለሸርሐ ተቃሪር፣ እሊ እብ ትሉሉይ ሳድፍ ለሀለ መሻክል እግል ሕኩመት ለዐድ እት ሸቀላት ካሪሀ ክምሰል ሀላ ልትአመር። መአሰሰት ስናዐት መካይን ጃፓን ላታ ሆንዳ፣ እት ብሪጣንያ ለዐለ እግላ ፈርዕ ሰነት 2021 እግል ልደባእ ክምሰልቱ ሸርሐት። ሰበብ ለከጥወት ምስል ፈጊር ብሪጣንያ ምን እትሓድ ኤውሮጳ እግል ልግባእ ክምሰል ቀድር ልትሸረሕ እት ሀላ፣ ለሸሪከት ምስል ሓለት ዐዳጋታት ክምሰልቱመ ትሸሬሕ። ሸሪከት ሆንዳ አስክ አሜሪካ እግል ትግዓዝ ክምሰልቱመ እብ ተሐት ተሐት ልትሀደግ ሀላ። እለ ከጥወት እለ እት ስናዐት መካይን ብሪጣንያ መደረት እግል ትውደ ክምሰል ቀድር ለሸርሐው ሰብ መቅደረት እቅትሳድ፣ እብለ ምስዳር እለ ሐድ 4000 ሸቃለ እግል ልትደመዖ ክምሰልቱ ልትዋገም። እሊ ክእነ እንደ ሀለ ሸሪከት ሆንዳ እት ትርክ ወዲ ለዐለት ነሻጣታ እብ ክፍለት እግል ተንቅሶ ክምሰል ቀድርመ ተአመረ። ሓይሳም መተቅብለትና አክባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና።